ମେଗା ଷ୍ଟିଲ୍ ପ୍ଲାଣ୍ଟ ହେବ ପାଟନାରେ, ଏ କେନ୍ଦୁଝର ଜିଲ୍ଲାର ସବୁଦିନିଆ ପାଇଁ ଏ ଅର୍ଥନୈତିକର ପୁରା ସମୟ ବଦଳିଯିବ ଏବଂ କେନ୍ଦୁଝର ଶକ୍ତିଶାଳୀ ଜିଲ୍ଲା ହେଇକରି, ସୁନାର କେନ୍ଦୁଝର ହେଇକରି ଛିଡ଼ା ହବ। ଆମେ ଏଇଠି ଏଇ ଜାଗାରେ ନି ମରମୁ ପଛେ ଆମେ ଜାଗା ଛାଡ଼ମୁନି। ଯଦି ମାରିବ ଏଇ ଜାଗାରେ ସମସ୍ତକେ ମାରି ସାରୁ, ଆଉ କେହି କିଛି କହିବେ ନାହିଁ। ଆଉ ସେ କଣ କରିବା କାରଖାନା ଆଉ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହୁଛନ୍ତି, କେଉଁଝର ଜିଲ୍ଲାର ପାଟଣା ବ୍ଲକ ଯମୁନାପୋଷି, ରାଜନଗର ଏବଂ ଚେମେଳା, ଏହି ତିନିଟା ପଞ୍ଚାୟତରେ ମେଗା ଷ୍ଟିଲ୍ ପ୍ଲାଣ୍ଟ ବସିବ, ଯୋଉଟା JSWର। ଆଉ ଏଇ JSW steel plant ବସିଲେ ଏ ଅଞ୍ଚଳର ଲୋକ, ପ୍ରତ୍ୟେକ ଘର, ପ୍ରତ୍ୟେକ ପିଲା ଚାକିରି ପାଇବେ ଏବଂ ବେପାର ବଣିଜ ବଢ଼ିବ ଏବଂ ସୁନାର କେନ୍ଦୁଝର ଗଢ଼ି ଉଠିବ। କିନ୍ତୁ ସେ କହିଥିଲେ ଯେ ଆଉ ମାସେ ଭିତରେ ଏଠି ଜନଶୁଣାଣି ଆରମ୍ଭ ହେବ, କିନ୍ତୁ ତାଙ୍କର ତାରିକା ଟିକେ ଭିନ୍ନ। ମୋହନ ସରକାର ପୋଲିସ ରାତି ଅଧରେ ଆସୁଛନ୍ତି ଏବଂ ଯେଉଁମାନେ ଏହାକୁ ବିରୋଧ କରୁଛନ୍ତି, ଯେଉଁମାନେ ନେତୃତ୍ୱ ନେଉଛନ୍ତି, ତାଙ୍କୁ ରାତି ଅଧରେ ଝରକା ତାଡ଼ିକି ବିରୋଧୀ ମଞ୍ଚର ସମ୍ପାଦକଙ୍କୁ ଉଠେଇ ନେଉଛନ୍ତି। ଝରକା ଗ୍ରିଲ ଭାଙ୍ଗି ଦେଇକି ଜଣେ ପୋଲିସ ପଶିଲା, ତାପରେ ଯାଇ କବାଟ ଖୋଲିଲା। ସେଇପଟେ ଏଇପଟେ ମୋ ସ୍ୱାମୀ ଶୋଇଥିଲେ, ତାକୁ ଉଠେଇଲେ, ସେଇପଟେ ମୋ ଦିଅର ଶୋଇଥିଲା, ତାକୁ ବି ଉଠେଇ ଧରିକି ପଳେଇଲେ ବାଟେ ବାଟେ। ଏ, ଇଏ ପିଟିଲେ ଭାଇ, ସେ ପୋଲିସ ପିଟିছে, ସେ ଲୋକକୁ ପିଟିছে ଇଏ, ସେ ପିଟିছে, ସେ ପିଟିছে। ଏଇ ଦେଖ, ଏଇ ଦେଖ, ଏଇ ଦେଖ, ଏଇ ଦେଖ, ଏଇ ଦେଖ, ଏଇ ଦେଖ। ଦେଖନ୍ତୁ, ଦେଖନ୍ତୁ, ସେ ମାଉସୀକୁ ନେଲେ ଟାଣିକିରି। ଦବଙ୍ଗଗିରି, ପୋଲିସର ଦବଙ୍ଗଗିରି, ମାରନ୍ତୁ। ଯେତେବେଳେ ଗାଁ ଲୋକ ଜାଣିପାରୁଛନ୍ତି ଯେ ଆମ ପିଲାଙ୍କୁ ଯେଉଁମାନେ ନେତୃତ୍ୱ ନେଉଛନ୍ତି, ଏ ବିରୋଧ କରୁଛନ୍ତି ଷ୍ଟିଲ୍ ପ୍ଲାଣ୍ଟକୁ, ଗାଁ ଲୋକ ଜାଣିଲେ, ସେ ପୋଲିସକୁ ଅଟକେଇଲେ। ସେ ପୋଲିସକୁ ଅଟକେଇଲା ପରେ ଗାଁ ଲୋକ ସମସ୍ତେ ବାହାରି ଆସିଲେ ଏବଂ ଆଉ ଗୁଡ଼ାଏ ପୋଲିସ ଆସିଲେ ଏବଂ ସେଠି ମହିଳା ପୁରୁଷ ପୋଲିସ କମ୍ ଥିଲେ, ପୁରୁଷ ପୋଲିସ ଅଧିକ ଥିଲେ। ସେ ଯେଉଁମାନେ ଗାଡ଼ିକୁ ଅଟକେଇଥିଲେ, ଆମ ଲୋକଙ୍କୁ ନିଅନ୍ତୁ ନାହିଁ, କ'ଣ ଭୁଲ କରିଛନ୍ତି, କ'ଣ ନାହିଁ ବୋଲି ଅଟକେଇଲେ, ସେମାନଙ୍କୁ ପୁରା ଜୋର ଜବରଦସ୍ତ ମାଡ଼ ହେଇଥିବା ମହିଳାମାନେ ଅଭିଯୋଗ କରୁଛନ୍ତି। କିଏ କହୁଛି ମତେ ଚୁଟି ଟାଣିକି ଘୋଷାରି ନେଇକି ଫୋପାଡ଼ି ଦେଲେ ସେ ହୁଡ଼ି ଧାରକୁ, କିଏ କହୁଛି ମୋର ଚୁଡ଼ି ଭାଙ୍ଗିଦେଲେ, କିଏ କହୁଛି ମୋ ସାୟା ଚିରିଦେଲେ, କିଏ କହୁଛି ମୋର ବ୍ଲାଉଜ ଚିରିଦେଲେ। ଏଇଭଳିଆ ଭାବରେ ମହିଳାମାନଙ୍କ ଉପରେ ପୁରୁଷ ପୋଲିସ ଅତ୍ୟାଚାର ଆକ୍ରମଣ କରିଛନ୍ତି ବୋଲି ଏଠି ଯମୁନାପଶି ଏବଂ ତା ଆଖପାଖ ଅଞ୍ଚଳର ମହିଳାମାନେ ଯାହା ଗାଁ ଭିତରେ ପ୍ରତିକ୍ରିୟା ସେମାନେ ଦେଉଥିଲେ। ଏଇଭଳିଆ ଭାବରେ ଜୋର ଜବରଦସ୍ତ ଏଇଠି ଷ୍ଟିଲ୍ ପ୍ଲାଣ୍ଟ ବସେଇବାକୁ ମୋହନ ସରକାର ବା ଓଡ଼ିଶାର ବିଜେପି ସରକାର ତାର ପ୍ରୟାସ ଆରମ୍ଭ କରିଛନ୍ତି। ଆଉ ଏହିଭଳି ଭାବରେ କେଉଁଝରକୁ ସେ ସୁନାର କେଉଁଝର ବନେଇବେ ବୋଲି ଲୋକଙ୍କୁ ପ୍ରତିଶ୍ରୁତି ଦେଉଛନ୍ତି କେଉଁଝର ମାଟିରେ ଆସିକି। ଏହି ଘଟଣାଟି ହେଉଛି ଗତ ବୁଧବାର ଦିନ ରାତିରେ। ଏଇ ବୁଧବାର ଦିନ ରାତିରେ ଏଇଭଳିଆ ଏଇ ଯାହା ଯୋଉ ସ୍ଥାନରେ ଆମେ ଅଛୁ, ଏଇଟା ହେଲା ଯମୁନାପଶି ଗାଁ। ଏଇ ଯମୁନାପଶି ଗାଁର ଏଇ ପାଖାପାଖିରେ ହିଁ ଗାଁ ଲୋକମାନେ ଏଇଠି ପୋଲିସକୁ ଅଟକେଇଥିଲେ ଏବଂ ଗୁରୁବାର ଦିନ ସକାଳେ 1000ରୁ 1200 ଲୋକ ତୁରୁମୁଙ୍ଗା ଥାନାକୁ ଘେରାଉ କରିଥିଲେ ଏବଂ ସେଇ ତୁରୁମୁଙ୍ଗା ଥାନା ଘେରାଉ କରିଥିଲେ ତାଙ୍କୁ ଛାଡ଼ନ୍ତୁ ବୋଲି। ଯୋଉ ଛଅ ସାତ ଜଣଙ୍କୁ ଆରେଷ୍ଟ କରି କୋର୍ଟ ଫରୱାର୍ଡ କରିଛନ୍ତି ତାଙ୍କୁ ଛାଡ଼ିବା ପାଇଁ। କିନ୍ତୁ ଗୋଟେ ଦିଟା କାଁ ଭାଁ କେତେ ମିଡିଆକୁ ଛାଡ଼ିଦେଲେ, ଆଉ ଏଇଟା ଏ ନ୍ୟୁଜ୍ କୋଉ ମିଡିଆରେ କି କୋଉ କଭରେଜ ନାହିଁ। ଆମେ ଖୋଜି ଖୋଜି ନୟାନ୍ତ ହେଲୁ, କୋଉଥିରେ କଭରେଜ ନାହିଁ। ଖାଲି ଦି ତିନିଟା ମିଡିଆକୁ ଛାଡ଼ିଦେଲେ କଭରେଜ ନାହିଁ। ଏଇଭଳିଆ ଗାଁ ଲୋକଙ୍କୁ ବି ଡରେଇକି ରଖିଛନ୍ତି, ମିଡିଆକୁ ବି ଡରେଇକି ରଖିଛନ୍ତି। ଏଇଭଳିଆ ଜୋର ଜୁଲମ କରି ଏଇ ପାଟଣା ଅଞ୍ଚଳରେ ଏଥର ପ୍ଲାଣ୍ଟ ବସେଇକି ସୁନାର କେଉଁଝର ହବ। ପୋଲିସ ସିଧା ଆସିକି ଆମର ଝରକା କବାଟ ବାଡେଇଲା। ଯେତେବେଳେ ନ ଶୁଣିଲୁ, ସେମାନେ ଝରକା ପାଖକୁ ଆସିକିରି ଦେଖିଲେ ଯେ ଝରକାଟା ଖୋଲା ଅଛି। ସେଇଠୁ ଗୋଟେ ପୋଲିସ ଢୁକିଲା, ଆଗୁଆ ଯାଇକି ସେ କବାଟ ଖୋଲିଲା। ତାପରେ ସବୁ ପୋଲିସ ଆସିକି ମୋ ସ୍ୱାମୀକୁ ଉଠେଇ ଉଠେଇ ନେଲେ। ଯେତେବେଳେ ମୁଇଁ ବିରୋଧ କଲି, ମତେ ପଛଆଡେ କହୁଣି କୁଟା ଦେଇକିରି ତାକୁ ଧରିକି ପଳେଇଲେ ସେଇପଟେ। ଏଇ 1, 1:30 ମଝାମଝିରେ। ତମର ଘରକୁ ପୁରା ପୋଲିସ ଗାଡି ଆସିଥିଲା? ଘରକୁ ନାଇଁ, ସେ ରାସ୍ତା ଉପରେ ଠିଆ କରିକି ସେଇ ଚୋର ଭଳିଆ ଚାପି ଚାପି ଗୋଡ ଆସିଥିଲେ। ଆଚ୍ଛା। ଗାଡି ଆସିଛି ବୋଲି ବି ଆମେ ଜାଣିନାହିଁ ସେ ବିଷୟରେ। ରାସ୍ତାରେ ରଖିଦେଇକି ମାନେ ଯେମିତି ଚୋର ପୁରା ଚାପି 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 ଗୋଡ ଆସେ, ସେମିତି ଆସିଥିଲେ ସେମାନେ। ଚୋର ଶବ୍ଦ କିଛି କେହି ପାଇନାହାନ୍ତି। ମାନେ କେତେ ଜଣ ଖଣ୍ଡେ? 10-15 ଜଣ ଆସିଥିଲେ ଧରିବେ। ମୋ ଶାଶୁ ଯାହା କହନ୍ତି, 10-15 ଜଣ ସେମାନେ ଦେଖିଦେଲେ, ସେମାନେ କହୁଛନ୍ତି 10-15 ଜଣ ଆସିଥିଲେ ବୋଲି କହୁଛନ୍ତି ସେମାନେ। ଚାରିଟା ଗାଡ଼ି ଯାଇଥିଲେ ଆଉ ସବୁ ଦୁଆରେ ଠିଆ ହେଇଛନ୍ ଆଉ। ଝରକା ଗ୍ରିଲ୍ ଭାଙ୍ଗିକି ନେଇଗଲା? ହଁ, ଝରକା ଗ୍ରିଲ୍ ଭାଙ୍ଗି ଦେଇକି ଜଣେ ପୋଲିସ ପଶିଲା, ତାପରେ ଯାଇ କବାଟ ଖୋଲିଲା। ଏଇପଟେ ମୋ ସ୍ୱାମୀ ଶୋଇଥିଲେ, ତାକୁ ଉଠେଇଲେ, ସେଇପଟେ ମୋ ଦିଅର ଶୋଇଥିଲା, ତାକୁ ବି ଉଠେଇ ଧରିକି ପଳେଇଲେ ବାଟେ ବାଟେ। ପୋଲିସ ଉଠେଇକି ଯେତେବେଳେ ନେଇଗଲା, ଆଉ ଥରେ ପୋଲିସ ଗାଡ଼ି ତିନିଟା ଫେରି ଆସିଲେ। ସେତେବେଳେ ସବୁ ଗାଁ ମୁଷ ବି ଜାଣିଦେନେ। ବୋଲେ ଏଠିକେ ସବୁ ଆସିନେ, ଡାକିନେ ବୋଲେ ଆମେ ଆସିନୁ ଆଉ। ଡାକିନେ ଆସିନୁ, ଆମର ବୋହୂ ଗାଁ ବି ସମସ୍ତେ ଆସିନେ, ଭାଇମାନେ ସମସ୍ତେ ଆଉ। ଆସିନୁ, ଆଉ ଗାଁ ଯାକ ଲୋକ ଆସିଲେ। ଆଉ ସେତେବେଳେ ଆମେ ବି ଆସିକି ଠିଆ ହେଇଛୁଁ। ପୋଲିସ ଗାଡ଼ି, ସେ ପୋଲିସ ମାନେ ତ କିଛି କହି ନାଇଁ, ଠିଆ ହେଇକି ଥିନେ। ଆଉ ସେ ବାଟୁ ଯେତେବେଳେ 40ଟା ଗାଡ଼ିରେ ଆସିଲେ ଲୋକ, ବାଡ଼ି ଠେଙ୍ଗା ଧରିକିରି, କିଛି କାହିଁକେ କହି ନାଇଁ, ଖାଲି ବାଡ଼େଇ ନେଇଗଲେ। କାର ମୁଣ୍ଡ ବାଜିଲା, କାର ଗୁଡ଼ ବାଜିଲା, କାର ଦେହ ବାଜିଲା, ସମସ୍ତକେ ବାଡ଼େଇ ନେଇଗଲେ ଆଉ। ମାନେ ତମକୁ ବି ବାଡ଼େଇଲେ? ହଁ, ମତେ ବି ବାଡ଼େଇଲେ। ମୋର ଏଇଠି ମୁଣ୍ଡରେ ବାଜିଲା। ମାନେ ରାତିରେ ବାଡ଼େଇଲେ ନାଇଁ? ହଁ, ରାତିରେ 1:30ରେ। 1:30ରେ। ଆଉ କରେଣ୍ଟ ବନ୍ଦ କରି କରି ବାଡ଼େଇଲେ ବୋଲି ଆମେ ତ ଶୁଣିଛୁ। କରେଣ୍ଟ କାଟି ଦେଇଥିଲେ ରାତିରେ? କରେଣ୍ଟ ଆମର ଆଡ଼େ କାଟି ନାଇଁ, କୁଡ଼ଖମଟା କାଟିକିରି ବାଡ଼େଇଥିନେ ସେଠି। ହଁ, ଆମର ଖିରେ ଟାଙ୍ଗରି ନାଇନି ଆସିଛି, ଆମର କରେଣ୍ଟ କାଟି ନାଇଁ ଯେ ଏଟା ପୁରା ଅନ୍ଧାରିଆ ଜାଗାଟା ଏଟା, ଗୋହଳି ତଳଟା, ଆଲୁଅ ନାଇଁ। ଯେ ତମେ କଣ କହୁଛ? ତମେ ଜାଗା ଜମି ଛାଡ଼ିବ ନାହିଁ? ନାଇଁ, ଆମେ ଏଇଠି ନି, ଏଇ ଜାଗାରେ ନି ମରମୁ ପଛେ ଆମେ ଜାଗା ଛାଡ଼ମୁନି। ଯଦି ମାରିବ ଏଇ ଜାଗାରେ ସମସ୍ତକେ ମାରି ସାରୁ, ଆଉ କେହି କିଛି କହିବେ ନାଇଁ, ଆଉ ସେ କରିବା କାରଖାନା ଆଉ। ଆମେ ଏଠି କରେଇକେ ଦେମୁ ନାଇଁ, ଆମେ ଜମିବାଡ଼ି ଛାଡ଼ମୁ ନାଇଁ, ଆମ ଜୀବନ ଯିବା ପଛେ ଛାଡ଼ମୁ ନାଇଁ ଆମେ ଭିଟାମାଟି। ମାନେ ତମକୁ ପିଟି କରି, ମାରି କରି, ଡରେଇ କରି ଜମି ଛଡ଼େଇ ଦେବେ ବୋଲି ହଇ, ସେମିତି ଡରଉଛି ଆଉ। ନହେଲେ କାହିଁକି ପିଟା ମାରା କରିବ ସିଏ? ଆମେ ପିଟା ମାରା କରୁଛୁ ତାକୁ? ସିଏ ତ ଆସିକି ତାର ସେଦିନ ତ ଆସିକିରି କେହି କିଛି କହୁନାହାନ୍ତି, ସେମାନେ ଆସିକି ଖାଲି ବଟେଇ ଦଉଛି, ଖାଲି ପିଟି ଦଉଛନ୍ତି। ତୁମକୁ ଏଇନା ଖେଦିଦେଲେ ତୁମେ ଯିବ କି ଘର ଛାଡ଼ିକିରି? ଆଚ୍ଛା, ତମର ଏଠି କେତେ ବର୍ଷ ହେଲା ଏଠି ଗାଁ କରି ରହୁଛ? ଆମର କେତେ ପୂର୍ବ ପୁରୁଷରୁ କେତେ ମଣିଷ ଯାଇଛନ୍ତି ଏଠି, ଆମେ କହିପାରୁନି ସେତିକି ବେଳୁ ଆସିକି ଜାଗା ବାଡ଼ି କରିକି ରହିଛନ୍ତି। ହଇ। ଆମେ ଏଥର ଝିଆ ବୋହୂ ଆସିକିରି କହିପାରମୁ? ଆମେ ଆସିକି ନାତା ନାତୁଣୀ ଦେଖି ସାରିଲୁନି, ଆହୁରି ବା କେତେ କୋଟି କୋଟି ଯାଇଛନ୍ତି ମୁନସୁକ ନା। ଆଉ ସେଇ ମୁନସୁକ କାନି ରହିଛନ୍ତି କି? ଯିଏ ଜମିବାଡ଼ି କରିଛି ଆମ ଦାଦା ପିତାରୁ, ଆହୁରି କେତେ ମୁନସୁକ ମାନେ କରିଛନ୍ତି, କେତେ ପଳେଇଲେନି। ହେଇ? ହେଇ? ତମର ଏଠି ଚଳଣି କେମିତି, ଚାଷବାସ କରୁଛ? ହଁ, ଖାଲି ଚାଷ କରୁଛୁ, ଯାହା ଯେମିତି ବାଡ଼ି ବଗିଚା ଟିକେ କରୁଛୁ। ଏଇ ଧାନ ଚାଷ କରିକି ଯାହା ହେଲେ ମାଟି ଚକଟିକିରି ଖାଉଛୁ, ଯେମିତି ହେଲା ଦୁଃଖ ମୂଲ କରିକିରି ଆଉ। ହେଇ କେନାଲ ପାଣି ଆସିଛି, ଯେଉଁ ବର୍ଷ ଦୁଇ ପୁରି ଚାଷ କଲେ ଚାଷ କରୁ, ନହେଲେ ବାଡ଼ି ବଗିଚା କରୁଛୁ, ନହେଲେ ଏମିତି ଖଟିକିରି ଖାଉଛୁ ଆଉ। ଚାଷବାସ କରିକିରି ମାଟି ଛାନିକିରି। ଲୋକଙ୍କ ସରକାର, ଲୋକଙ୍କ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ବିଚରା ମୋହନ ଚରଣ ମାଝୀ ଏଥିରେ ବା କ'ଣ କରିପାରେ, କିମ୍ବା ମୋହନଙ୍କ ପୋଲିସ ବା ଓଡ଼ିଶା ପୋଲିସ ଏଥିରେ କ'ଣ କରିପାରେ? ମୋହନ ମାଝୀଙ୍କୁ ଟାସ୍କ ଦିଆଯାଇଛି ଯେ ଏହି ଟାସ୍କ ଗୁଡ଼ା ଅତି ଶୀଘ୍ର କମ୍ପ୍ଲିଟ୍ କର। ଯଦି ନ କମ୍ପ୍ଲିଟ୍ କରୁଛନ୍ତି, ତାହେଲେ ତାଙ୍କର ପଦ ଯିବ, ଏହିଭଳି ଆଶଙ୍କାରେ ଅଛନ୍ତି। ଆଉ ଯେତେବେଳେ ବି କେଉଁଝରକୁ ଆସନ୍ତି, ସେ ସେତେବେଳେ କେଉଁଝର ଏସ୍ପିକୁ ତଦାରଖ କରନ୍ତି କି କହିକି ଯାଆନ୍ତି, ଏହି ଟାସ୍କ ଗୁଡ଼ା ଜଲ୍ଦି ଜଲ୍ଦି କମ୍ପ୍ଲିଟ୍ କର। ତେଣୁ ବାଧ୍ୟ ହେଇ କେଉଁଝର ପୋଲିସ ତାହାକୁ କାର୍ଯ୍ୟକାରୀ କରିଥାନ୍ତି। ଏହିଭଳି ଭାବରେ ଦେଖୁଥିଲେ ମହିଳାମାନେ କେମିତି କହୁଥିଲେ, ପ୍ରତିକ୍ରିୟା ରଖୁଥିଲେ ଯେ ରାତି ଅଧରେ ବର୍ବରତା ସହ ଲୋକଙ୍କୁ ବା ବିରୋଧୀ ମଞ୍ଚର କର୍ମକର୍ତ୍ତାଙ୍କୁ ଉଠେଇ ନେଉଛି। ଶୁଣିବାକୁ ମିଳିଲା ଆହୁରି 20-25 ଜଣଙ୍କୁ ତାଲିକା ରଖିଛି, 20-25 ଜଣଙ୍କ ତାଲିକା ରଖିଛି ପୋଲିସ ପ୍ରଶାସନ ଏବଂ ତାଙ୍କୁ ମଧ୍ୟ ଏହି ଶୁଣାଣି ଆରମ୍ଭ ହେବା ପୂର୍ବରୁ ପୋଲିସ ଉଠାଇ ନେବାର ଯୋଜନା କରୁଛି। ଦିନ ରାତି ସେହି ତିନୋଟି ପଞ୍ଚାୟତ ଚେମେଣା, ଯମୁନାପଶି ଏବଂ ରାଜନଗର ପଞ୍ଚାୟତରେ ସାଇରନ୍ ବଜେଇ ଲୋକଙ୍କୁ କୋକୁଆ ଭୟ ସୃଷ୍ଟି କରିବା ପାଇଁ ଦିନ ରାତି ପେଟ୍ରୋଲିଂ ଚଳେଇଛି। ଏ ବିଷୟରେ ଆପଣଙ୍କର କ'ଣ ପ୍ରତିକ୍ରିୟା ରହିବ, ତଳେ କମେଣ୍ଟରେ ଜଣାନ୍ତୁ। ଆଉ ଏ ଭିଡ଼ିଓର ବାର୍ତ୍ତା ଅଧିକ ଅଧିକ ଲୋକଙ୍କୁ ପହଞ୍ଚିବା ପାଇଁ ଭିଡ଼ିଓଟିକୁ ସେୟାର କରନ୍ତୁ।